གཙོ་བོ་ཡེ་ཤུ་གྲུ་གཟིངས་ང་ཞོན་ཏེ་མཚོའེ་ཕར་ཀ་ཁོང་རང་ངི་གྲོང་ཁྱེར་ལ་སྐྱོད་ད་ཛདས། ཏེ་རུ་མི་ཁ་ཅིག་གི་ཟ་ཕོག་ཁན་ཞིག་མལ་ཚེ་ཀ་ཁུར་ཏེ་ཡེ་ཤུ་ཡོད་ས་ཁྱོངས། ཁོང་གུན་ནི་མི་བོ་གྱལ་ཅུག་ཅེས་སི་ཏད་པ་ཅོ་ཁན་བོ་ཡེ་ཤུའི་ཟིགས་ཏེ་ཁོང་ངི་ཟ་ཕོག་ཁན་བོའ་མོལས། བུ་ཚ་སེམས་བདེ་ཅོས། ངའེ་ཁྱོ་རང་ངི་སྡིག་པ་གུན་ལ་ཤགས་པ་ཏང་ངད། ཏེ་བོ་ཚོར་ར་ཅིག་ཆོས་ཁྲིམས་ས་ཁས་པ་ཁ་ཅིག་གི་སེམས་སི་ནང་ང་སམ། འི་མི་བོའེ་ཏད་ལོག་ཅོས། ཁོང་གུན་ནི་སམ་ཁན་བོ་ཡེ་ཤུའི་ཁྱེན་ཏེ་མོལས། ཁྱོ་ཞའེ་ཁྱོ་ཞ་རང་ངི་སེམས་སི་ནང་ང་སེམས་ངན་ཅིའ་སམ་མད། ཅི་སམ་མ་རག། ཁྱོ་རང་ངི་སྡིག་པའ་ཤགས་པ་ཏང་ཨིན་ཟེར་ཅེས་པོ་ལ་མོ་ཨིན་ནོག་ག་ཡ་ལངས་ཏེ་གྲུལ་ཟེར་ཅེས་པོ། ཨིན་ནའང་མིའི་རིགས་སི་བུའ་ཇིག་རྟེན་ནི་ཀ་སྡིག་པའ་ཤགས་པ་ཏང་ཅེས་སི་ཝང་ཆ་ཡོད་ཁན་བོ་ཁྱོ་ཞའ་སྟན་ཨིན། ཏེ་ནེ་ཡེ་ཤུའི་ཟ་ཕོག་ཁན་བོའ་མོལས། ལོངས། རང་ངི་མལ་ཆ་ཁུར་ཏེ་ཁང་པའ་སོང་། ཁོ་ལངས་ཡང་ཁང་པའ་སོང་། མི་ཚོགས་སི་ཏེ་བོ་ཐོང་ང་ཅིག་རྩི་བ་དང་ཇིགས་སི་ནང་ང་མིའ་འི་ཙོགས་སི་ཝང་ཆ་སལ་ལ་ཛད་ཅེས་ལ་དཀོན་མཆོག་ག་སྟོད་པ་ཕུལ། གཙོ་བོ་ཡེ་ཤུ་ཏེ་ཀ་ནེ་སྐྱོད་དིན་ཡོད་ཟ་ནེ་མ་ཐའ་ཁྲལ་ནེན་སའེ་ནས་སི་ཀ་དུགས་ཏེ་ཡོད་ད་ཟིགས་ཡང་ཁོང་ངི་ཁོའ་མོལས། ངའེ་སྟིང་རང་ནེ་དྲོངས། ཁོ་ལངས་ཏེ་ཡེ་ཤུའི་སྟིང་རང་ནེ་དྲངས། སྟིང་ནེ་ཡེ་ཤུ་མ་ཐའེ་ཁང་པ་གོ་མཛན་དོན་ན་ལ་སྐྱོད་དེ་ཡོད་ཏུས་ཁྲལ་ནེན་ཁན་དང་ཞན་སྡིག་ཅན་མི་མང་པོའང་ཡེ་ཤུ་དང་ལོབ་ཕྲུགས་གུན་ཉམ་པོ་ཁར་ཇི་ཟ་ལ་ཡོངས་ཏེ་ཡོད་པིན། ཕ་རུ་ཤི་པ་གུན་ནི་ཏེ་བོ་ཐོང་ང་ཅིག་ཁོང་གུན་ནི་ཡེ་ཤུའི་ལོབ་ཕྲུགས་གུན་ལ་དྲིས། ཁྱོ་ཞའེ་ལོབ་དཔོན་ཁྲལ་ནེན་ཁན་དང་སྡིག་ཅན་མི་གུན་ཉམ་པོ་ཅིའ་དོན་ཏང་དོན་ན་ནོག། ཡེ་ཤུའི་ཏེ་བོ་སན་ན་ཅིག་ཁོང་ངི་མོལས། ཟུར་མོ་ཡོང་ཁན་ཞིག་ག་མ་ནེ་ཁམས་ཟང་མི་ཞིག་ག་ཨམ་ཆི་གོས་ས་མ་ནོག། སོང་ཡང་དཀོན་མཆོག་གི་མཆོད་པ་ཕུལ་ཅེས་མན་པ་ཅིག་དང་ཅིག་ག་སྙིང་རྗེ་སྟན་ཅེས་པོ་ངའེ་དོད་པ་ཨིན་མོལ་ཁན་ནི་དོན་བོ་ཅི་ཨིན་ཧ་གོ་ཅེས་སི་རྩོན་གྲུས་ཅོས། ཁྱོ་ཞ་དྲང་པོ་ཨིན་སམ་ཁན་གུན་ལ་མན་པ་སྡིག་ཅན་གུན་ལ་བོ་ད་ང་ཡོངས་པིན། ཏེ་ནེ་ཡོ་ཧ་ནན་ནི་ལོབ་ཕྲུགས་གུན་གཙོ་བོ་ཡེ་ཤུ་ཡོད་ས་ཡོངས་ཏེ་ཁོང་ང་དྲིས། ང་ཞ་དང་ཕ་རུ་ཤི་པ་གུན་ཉེ་གནས་ལ་ལན་མང་པོ་དུག་གད། ཨིན་ནའང་ཉེ་རང་ངི་ལོབ་ཕྲུགས་གུན་ཅིའ་ཉེ་གནས་ལ་དུག་ག་མ་ནོག། ཡེ་ཤུའི་ལན་སལས། བག་སྟོན་ནི་ནང་ང་མག་པ་ཉམ་པོ་ཡོད་ཟ་ནེ་ཁོའེ་དྲོན་པོ་གུན་ནི་རྡུག་པོ་ཅོ་ཨིན་ན། མི་ཅོ། ཏུས་པོ་ལེབ་ཨིན་ནམ་མག་པ་དྲོན་པོ་གུན་ནེ་ཕེས་ཏེ་ཁྱེར་ཨིན། ཏེ་ནེ་ཁོང་གུན་ནི་རྡུག་པོ་ཅོས་ཏེ་ཉེ་གནས་ལ་དུག་ཨིན། སུ་ཞིག་ཡང་གོས་ལག་རྙིང་པ་ཞིག་ག་ལྷམ་པ་སོ་མ་ཏབ་བ་མ་ནོག། གལ་ཏེ་ཏབ་ན་གོས་ཁྲུའ་ཅིག་ལྷམ་པ་སོ་མ་བོ་ཁོངས་ཏེ་གོས་ཆད་ཁན་བོ་མང་ང་ཐུའ་ཅོའ་ནོག། ཏེན་ན་ཙོགས་ལ་ཆང་སོ་མ་པགས་པའེ་སྐྱ་པ་རྙིང་པའེ་ནང་ང་མི་ལུག། གལ་ཏེ་ལུག་ན་ཆང་བོའ་སྐྱུར་ཡོངས་ཏེ་པགས་པའེ་སྐྱ་པ་བོས་ཏེ་ཆད་ཨིན། ཆང་བོ་ཏེ་སྐྱ་པའང་དོད་མེད་ཆེན། ཨིན་ནའང་ཆང་སོ་མ་པགས་པའེ་སྐྱ་པ་སོ་མའེ་ནང་ང་ལུག་ན་ཆང་དང་པགས་པ་ཉིས་ཀོ་སྐྱོབ་ཨིན།